ଆଜି ଆମର୍ ଜଗନ୍ନାଥ ମହୋତ୍ସବର ଡେ 3। ଆଜି ମୁଇଁ ସବୁ ଜଗନ୍ନାଥ ମହାପ୍ରଭୁ ସାଙ୍ଗେ ଗୁଟେ ଗୁଟେ ସେଲଫି ଉଠାଲି। ଜଗନ୍ନାଥ ମହୋତ୍ସବ ଦେଖି ଗଲା ବାଟେ ଦେଖଲୁ କି ସୋନପୁରରେ ଗୁଟେ ନୂଆ ସିଟି କାର୍ଟ ମଲ୍ ଟେ ଖୁଲିଛେ। ଆଜି ଓପନିଂ ଅଛେ ବେଲେ ଇ ଜାଗାରେ ବଢ଼ିଆ ବଢ଼ିଆ ଅଫର ବି ଅଛେ, ଯେନ୍ତା କି 50ରୁ 60% ଅଫ୍ ବି ଅଛେ। ସେଥିର୍ ଲାଗି ଇ ଜାଗାରେ ଯାତ୍ରା ଭଲିଆ ଭିଡ଼ ବି ହେଇଛନ୍। ଏତ୍କି ଭିଡ଼ ଭିତରେ ଆମେ ଲାଇନ ଲମ୍ବିକରି ସାମାନ ଘିନମୁ ବେଲେ ସିଆଡ଼େ ଆମର୍ ଜଗନ୍ନାଥ ମହୋତ୍ସବ ଦେଖି ଯିବାର୍ କେ ଲେଟ୍ ହେଇଯିବା ବଏଲେ ଆମେ ମିକି ମାଉସ ସାଙ୍ଗେ ଭେଟଘାଟ ହେଇକରି ବାହାରି ପଡଲୁ ଆମର୍ ସୁବର୍ଣ୍ଣପୁରର ଜଗନ୍ନାଥ ମହୋତ୍ସବ ଦେଖି। ପହେଲା ଦୁଇ ଦିନ ଅପେକ୍ଷା ଆଜି ଟିକେ ବେଶୀ ଭିଡ଼ ହେଇଛନ୍। ସବକରନୁ ପହେଲା ଷ୍ଟେଜ ଉପରେ ଥିବା ପ୍ରଭୁ ଜଗନ୍ନାଥଙ୍କର ଦର୍ଶନ କରିଦେଲୁ। ତାର୍ ପରେ ଗୁଟେ ଗୁଟେ କରି ପ୍ରଭୁ ଜଗନ୍ନାଥଙ୍କର 32 ପ୍ରକାର ଭେଷ ସାଙ୍ଗେ ଗୁଟେ ଗୁଟେ ସେଲଫି ଉଠେଇଦେଲୁ। ଆମର୍ ଜଗନ୍ନାଥ ମହୋତ୍ସବରେ ପୁରୀର ଅବଢ଼ା, ତାର୍ ସାଙ୍ଗେ ସାଙ୍ଗେ ପୁରୀର ଖଜା ବି ମିଲୁଛେ। ଆଜି 3 ନମ୍ବର ଦିନେ ଟ୍ରେନ, ଡଙ୍ଗା ଆଉ ଲେହେଁଟି ବି ଷ୍ଟାର୍ଟ ହେଇଯାଇଛେ। ଯେନ୍ ମାନେ ଆସବ ବସି ବି ପାରବ। ଏକ୍ଚୁଆଲି ପ୍ରସାଦଟା କେନ୍ ଜାଗାରେ ମିଲୁଛେ, ଲୋକ୍ ମାନେ ଜାନି ନାଇଁ ପାରବାର୍। ପ୍ରସାଦଟା ମିଲୁଛେ ଇ ଜାଗାରେ, ହେ ଯେନ୍ ଘର ଦେଖୁଛ, ସେ ଘର ତଳେ ପ୍ରସାଦ ମିଲୁଛେ। ତ ଯେନ୍ ମାନେ ବି ମହୋତ୍ସବ ଦେଖି ଆସୁଛ, ଇ ଜାଗାରୁ ପ୍ରସାଦ ଖାଇକରି ଯିବ।